ନମସ୍କାର। ନମସ୍କାର। ଆପଣ କୋଉଠୁ ଆସିଛନ୍ତି? ମୁଁ ଡିଷ୍ଟ୍ରିକ୍ଟ ଅଫିସ ଆସିଛି, CDO office କ୍ୟାମ୍ପସରୁ। ଆଜ୍ଞା। ମୁଁ ଅଛି ADVO ଅଛି ନବରଙ୍ଗପୁରରେ, ଆଜ୍ଞା। ଆନିମାଲ ୱେଲଫେୟାର ଉପରେ କାମ କରୁଛି। ମତେ ଚାରା ପ୍ରତି ବହୁତ ଇଣ୍ଟରେଷ୍ଟ, ତ ମୁଁ ଥରେ ଶୁଣିଲି ଯେ ଗୋବିନ୍ଦ ଭାଇ ବହୁତ ପ୍ରକାର ଚାରା କରନ୍ତି। ଆଜ୍ଞା। ବହୁତ ଭେରାଇଟିର। ଇଭେନ୍ କି ମୁଁ 2 ମାସ ଆଗେ ଗୋଟେ 100 ମରିଚ ଚାରା ନେଇଛି, ଆଉ 100 ବାଇଗଣ ଚାରା ନେଇଛି, ଆଉ 100 ଟମାଟୋ ଚାରା। ସେଟା ବି ଫଳିବା ଆରମ୍ଭ ହେଲାଣି। ତାପରେ ମୋର ଇଣ୍ଟରେଷ୍ଟ ବହୁତ ବଢ଼ିଗଲା। ମୁଁ ଯେତେବେଳେ ଶୁଣେ ଯେ ନୂଆ ନୂଆ ଚାରା କରୁଛି, ମୁଁ ନେବା ପାଇଁ ଆସେ। ଆଜ୍ଞା। ଏଇଟା ହେଉଛି ପୋଟଲର ମାଇ ଆଉ ଅଣ୍ଡା ଚାରା। ଆଜ୍ଞା। ଯୋଉଟା କି ମୁଁ ଗୋଟେ ନେଇକି ଜଗଦଲପୁରରେ ଲଗାଇଛି ଦୀର୍ଘ 15 ଦିନ ଆଗେ, ତ ଚେର ବି ଛାଡ଼ିଲାଣି। ଆଜ୍ଞା। ଏବେ ସେକେଣ୍ଡ ଟାଇମ୍ ଏଇଟା ନେଉଛି ମୁଁ, ଏଇଟା ମୁଁ ମୋରକୋଟରେ ଲଗାଇବି, କାହିଁକିନା ମୋତେ ଚାରା ଲଗାଇବା ଖୁସି ଲାଗେ। ଆଉ ଏଇ ଟାଇପ୍ର ମାଇ ଆଉ ଅଣ୍ଡା ଚାରା ସେମାନେ ରଖନ୍ତି ଏବଂ ଗବେଷଣା କରନ୍ତି। ମୋତେ ଦେଖିକି ବହୁତ ଖୁସି ବି ଲାଗେ ଯେ ଗୋବିନ୍ଦ ଭାଇ ବହୁତ ଭିନ୍ନ ଭିନ୍ନ ଏକ୍ସପେରିମେଣ୍ଟ କରୁଛି ଏବଂ ବାଙ୍ଗାଲୋରରୁ ସେମାନେ ଟେକ୍ନୋଲୋଜି ଆଣିକି ଏଇ ଯେଉଁ ଆମର ଯେଉଁ ନବରଙ୍ଗପୁରରେ ଏଇ ଟେକ୍ନୋଲୋଜି ଟ୍ରାନ୍ସଫର୍ କରୁଛି, ସେଇଟା ଆମକୁ ବହୁତ ଖୁସି ଲାଗେ। ଆଜ୍ଞା। ଆଜି ଆପଣ କ'ଣ କ'ଣ ଚାରା ନେଲେ ସାର୍? ଆଜି ମୁଁ ଗତ ଥର ବାଇଗଣ ଚାରା ନେଇଥିଲି, ପୁଣି ଆଉ ଥରେ ବାଇଗଣ ଫଳିଲାନି ବୋଲି ପୁଣି ଆଉ ଥରେ 100 ବାଇଗଣ ଚାରା, ଆଉ 100 ଟମାଟୋ ଚାରା, ଆଉ 100 ମରିଚ ଚାରା ନେଉଛି। ଏବେ ମୋର ମରିଚ ଚାରା ଗୋଟେ ଗୋଟେ 6 ଇଞ୍ଚ ଲମ୍ବା ହେଲାଣି, ମୋତେ ଦେଖିକି ବହୁତ ଖୁସି ଲାଗୁଛି ଯେ ଗୋବିନ୍ଦ ଯେଉଁ ଚାରା ଯେଉଁ ଆଣିଛି, କ୍ୱାଲିଟି ଚାରା ଦେଉଛି। ଏବଂ ଆଶା କରୁଛି ଦୀର୍ଘ ଆମ ନବରଙ୍ଗପୁରରେ ଯେଉଁ ନୂଆ ନୂଆ ଭେରାଇଟି ଚାରା ହେବ, ଏଇଠୁ ଆମେ ଦେଇପାରିବା ସବୁ ଚାଷୀମାନଙ୍କୁ। ଆଜ୍ଞା। ବହୁତ କମ୍ ରେଟ୍ରେ ସେମାନେ ଦେଉଛନ୍ତି ଚାରା, ସେଇଟା କି ବହୁତ ଖୁସି ଲାଗେ। ବଜାରରେ ଏଇ ଚାରା ଦାମ ବହୁତ, କିନ୍ତୁ ଏଇଠି ଚାରା ଦାମ ବହୁତ କମ୍, ମାତ୍ର ଟଙ୍କାଟିଏ ଗୋଟେ ଚାରା ଦାମ। ଆଜ୍ଞା। ଏବଂ ଆମେ ଲଗାଲା ପରେ ଗୋଟେ ବାଇଗଣ କେଜି କିଣିଲେ ଆମର 40 ଟଙ୍କା ପଡୁଛି। ଆଜ୍ଞା। ଆମେ 40ଟା ଚାରା ଦାମ ଗୋଟେ ବାଇଗଣ ଗଛର ଏକା ବାହାରି ଯିବ, ସେଇଟା ସବୁଠୁ ଖୁସି ଲାଗେ। ଆଜ୍ଞା, ଧନ୍ୟବାଦ ସାର୍ ଆପଣଙ୍କୁ। ଧନ୍ୟବାଦ।